ନୂଆପଡ଼ା ପଞ୍ଚାୟତର ପଲସାପଡ଼ାର ଦୃଶ୍ୟ। ଦର୍ଶକ ବନ୍ଧୁ, ଆମେ କହୁଛୁ ଜଣେ ରୋଷିଆ, ସେ ଏସସି ଜାତିର ବୋଲି ଲୋକେ ଘୃଣା ଭାବ କରୁଛନ୍ତି। ଏ ଦୃଶ୍ୟ ହେଲା ନୂଆପଡ଼ା ଜିଲ୍ଲା ନୂଆପଡ଼ା ସିନାପାଲି ବ୍ଲକ ନୂଆପଡ଼ା ପଞ୍ଚାୟତର ପଲସାପଡ଼ାର ଦୃଶ୍ୟ ଆମେ ଦେଖୁଛୁ। ତ ଏ ଗାଁରେ ଜଣେ ରୋଷିଆ ଭାବରେ ଜଣେ ପୋଷ୍ଟିଂ ବାହାରିଥିଲା ରାଜ୍ୟ ସରକାର ପକ୍ଷରୁ। ଆଉ ଯେତେବେଳେ ପୋଷ୍ଟିଂ ବାହାରିଲା ପରେ ଜଣେ ଭଉଣୀ ପକେଇଥିଲେ, ସେ ପାଇଲେ। ସେ ତାଙ୍କୁ କେମିତି ଲୋକେ ଘୃଣା କରୁଛନ୍ତି, ଆମେ ତାଙ୍କ ସହିତ ପ୍ରତିକ୍ରିୟା ନେବା। ଆକ୍ଚୁଆଲି କାଣା ହେଇଛି ଗୋ ତମେ ସେଣ୍ଟରରେ ପକାଲା ପରେ? ଏସସି କାଷ୍ଟ ବୋଲିକରି ସେମାନେ ନି ଛାଡ଼ବାର୍ ପିଲା ଛୁଆକେ, ଜାତି ଘୃଣା କରୁଛନ୍। ଆରୁ ଶୁଖା ଖାଦ୍ୟ ବି ସେମାନେ ନି ନେବାର୍। ମକେ 1 ବର୍ଷ ହେଇଗଲା, 1 ବର୍ଷ 4 ମାସ୍ ହେଲା ଛୁଆ ନି ଛାଡ଼ବାର୍, ସେଣ୍ଟର ବନ୍ଦ ଅଛେ। ଏବେ ମୁଇଁ ଛୁଟିରେ ଅଛେଁ, ଛୁଆ ମୁଇଁ ଲିଭ୍ରେ ଅଛେଁ। ତ କେନ୍ ମାନେ ନି ଛାଡ଼ବାର୍ ଛୁଆକେ? ଯେନ୍ ମାନେ ବେନିଫିସିଆରୀ ସେମାନେ ନି ଛାଡ଼ବାର୍। ଜଣେ ଗାଁର ସବୁ ମୁଖିଆ ଯେ, ମୁଖିଆ ସେ ଏକା ମନା କରୁଛନ୍ ନା ପିଲା ଛୁଆ। ପିଲା ଛୁଆକେ ନାଇଁ ଛାଡ଼, ଯେହେତୁ ଏସସି କାଷ୍ଟର ଲୋକ୍ ରୋଷେଇ କରୁଛି ବୋଲିକିରି। ହଁ, ଆରୁ ଆମ ଏସସି କାଷ୍ଟର ଛୁଆମାନକେ ବି ବାଧ୍ୟ କରୁଛନ୍ ଯେ ତମେ ବି ନି ଛାଡ଼ ବୋଲିକିନା। ଆଚ୍ଛା, ତମର କାଷ୍ଟର ଲୋକ ବି ମନା କରୁଛନ୍? ମନା କରୁଛନ୍, ହଁ, ନେଇ ଯାଅ। ଆଚ୍ଛା, ତମେ ସେଣ୍ଟରକେ ଗଲେ କାଣା ପିଲା ଛୁଆ ଆଏସନ୍? ପିଲା ଛୁଆକେ ଟୋଟାଲି ସେମାନେ ନାଇଁ ଛାଡ଼ବାର୍। ଜାତି ଘୃଣା କରୁଛନ୍। ମତେ ବି ବେଶୀ ଗାଲି କରୁଛନ୍। ଯଦି ମୁଇଁ ତାକର୍ ଘର୍ ଘର୍ ଯଦି ଡାକି ଗଲେ, ସେମାନେ ମତେ ଗାଲି କରୁଛନ୍, ତୁଇ ଟୋଟାଲି ଆମର୍ ଘର୍ ନି ଆ, ଆମର୍ ପିଲା ଛୁଆକେ ଡାକି ନି ଆ ବୋଲିକରି। ଦର୍ଶକ ବନ୍ଧୁ, ଶୁଣି ପାରୁଥିଲେ ଜଣେ ଭଉଣୀ କହୁଥିଲେ ମମତା ବାଗ, ଆଉ ସେ କହୁଥିଲେ ଏସସି କାଷ୍ଟରେ ସେ ବିଲଙ୍ଗ କରସନ୍ ବୋଲି ସେ ରୋଷେଇ କଲେ, ସେ ଆଗି ଅଙ୍ଗନବାଡ଼ି ଯୋଉ ଛାତ୍ରଛାତ୍ରୀ ଅଛନ୍ତି, ଅଙ୍ଗନବାଡ଼ି ସେଣ୍ଟରକୁ ଆସିବା ପାଇଁ ସେମାନେ ତାଙ୍କ ବାପା ମା ଛାଡ଼ୁନାହାନ୍ତି। କାହିଁକି ଛାଡ଼ୁନାହାନ୍ତି? ରାଜ୍ୟ ସରକାର, କେନ୍ଦ୍ର ସରକାର ଅନେକ ଯୋଜନା ଦଉଛନ୍ତି, ଅନେକ ଛାତ୍ର ଦଉଛନ୍ତି, କିନ୍ତୁ ସେ ଏସସି କାଷ୍ଟରୁ ଲୋକେ ବିଲଙ୍ଗ କରୁଛି, ପୋଷ୍ଟିଂ ଦେଇଛି ରୋଷିଆ ଭାବରେ ବୋଲିକି ତାକୁ ଜାତିଭାଦ ନେଉଛନ୍ତି ଏବଂ ଘୃଣା କରୁଛନ୍ତି ସେଇ ଜାତିକୁ, ଏସସି ଜାତିକୁ। କିନ୍ତୁ ଇଏ କାହିଁକି ଏମିତି ହଉଛି? ଜଣେ, ଆଉ ଥରେ ଆମେ ଆଲୋଚନା କର୍ମା। ଯେତେବେଲେ ତମେ ପୋଷ୍ଟିଂରେ ବାହାରଲା, ଯେତେବେଲେ ପୋଷ୍ଟିଂରେ ପକାଲ, ଆଉ କିଏ କିଏ ପକେଇଥିଲେ କେ? ଚାର୍ ଜଣ ପକେଇଥିନୁ। ଚାର୍ ଜଣ ପକେଇଥିଲେ? ଯେ ତିନ୍ ଜଣ। ହଁ। ତିନ୍ ଜଣ ତ, ତିନ୍ ଜଣ ଭିତରୁ ଦୁଇ ଜଣ କଟିଗଲେ, ତାପରେ ମୋରଟା ସିଲେକ୍ଟ ହେଲା। ସିଲେକ୍ସନ ହେଲା। ହଁ। ଆଚ୍ଛା, ତମେ କାହା କାହାକେ ଜଣେଇଛ ଏ ଉପରେ? ବିଡିଓ ମ୍ୟାଡାମକେ ଜଣେଇଛୁଁ, ଆଉ ଏବେ କଲେକ୍ଟର ମ୍ୟାଡାମକେ ଜଣେଇଛୁଁ। କଲେକ୍ଟର ସାର୍? କଲେକ୍ଟର ସାର୍କେ। କାଣା କହିଲେ କଲେକ୍ଟର ସାର୍? ସେମାନେ କହିଲେ ଯେ ଏନ୍ତି ତ ହେବାର୍ କଥା ନାଇଁ ସେ, ମୁଇଁ ଦେଖିବି ବୋଲଛନ୍ ସେମାନେ। Collector sir? ହଁ। ତ କାଣା, ଯେତେବେଲେ ସିଡିପିଓ ଆସିଥିଲେ, ବିଡିଓ ଆସିଥିଲେ ଇନେ, ଆଉ ସମସ୍ତଙ୍କୁ ଲୋକକେ ବୁଝାଲେ, ତାଲା ବି ଯେନ୍ତା ବନ୍ଦ କରାହେଇଥିଲା, ତାଲା ବି ନିଜେ ଫାଡ଼ଲେ, ଆଉ ଲୋକମାନକେ ଅନୁରୋଧ କଲେ ଯେ ଏନେ ତମେ ପଢ଼ି ଆସ ଅଙ୍ଗନବାଡ଼ି ସେଣ୍ଟରକୁ ବୋଲି କହିଲେ? ହଁ, ଛାଡ଼ ବୋଲିକି ସମସ୍ତେ ବାଧ୍ୟ କଲେ ଯେ ଫିର୍ ବି କିଏ ବି ଆମେ ନେଇ ଛାଡ଼ୁ, ଆମର୍ ଦାବି ମାନେ ଦାବି ବୋଲିକରି କହିଲେ। ସେ କାଣା ଚାକିରିରୁ ଇସ୍ତଫା ଦେ ବୋଲି କହୁଛନ୍ ତମକେ? ହଁ, ତୁଇ ଟୋଟାଲି ଛାଡ଼ି ଦେ। ଆରୁ ଆଉ ଜଣେ ସେ ଏକା ହଉ ବୋଲୁଛନ୍। ଆଉ ଜଣେ କିଏ? ଯେ ଆଉ ଜଣେ ମହିଳା ପକେଇଥିଲେ, ସେ ହ୍ୟାଣ୍ଡିକ୍ୟାପ୍ ସେ। ତାକୁ ହଉ। ତାକୁ ହଉ ବୋଲୁଛନ୍। ସେ କେନ୍ କାଷ୍ଟ ବିଲଙ୍ଗ କରୁଛନ୍? ସେ ଏସଟି। ଆଚ୍ଛା, ଏସଟିରେ ବିଲଙ୍ଗ କରୁଛନ୍। ଏସଟି ଲୋକ୍, ସେ ରୋଷେଇବାସ କଲେ ଆମର ପିଲା ଛୁଆକେ ଛାଡ଼ମା, ଆଉ ତମେ ଏସସି ଯେ, ରୋଷେଇବାସ କଲେ ଆମର ପିଲା ଛୁଆକେ ନାଇଁ ଛାଡ଼ୁ ବୋଲି କହୁଛନ୍? ହଏ। ଆଚ୍ଛା, ତ ସରକାରକେ କାଣା କହେବ ଏବେ? ସରକାରକୁ ଆମକେ ନ୍ୟାୟ ଦରକାର ନା। କେନ୍ଥିର୍ ଲାଗି ଏଇଟା ଏସସି କାଷ୍ଟ ବି ପକେଇ ପାରବେ ବୋଲିକରି ଗାଇଡ଼ଲାଇନ୍ ଦେ କଲେ। ଆର୍ ଏବେ ଆମକେ ଏତ୍କି ମାନେ ବେଶୀ ଅସୁବିଧା ହଉଛି ନା ଆମେ। ଦେଖନ୍ତୁ, ଆମେ ଆଲୋଚନା କରିଥିଲୁ ମମତା ବାଗ ସଙ୍ଗେ, ନିଜେ କହୁଥିଲେ ଯେ ହେଲ୍ପର ଏନ୍ ଅଛନ୍, ସେ ନିଜେ କହୁଥିଲେ ରୋଷେଇ କରସନ୍ ସେନେ, ଆଉ ସେ ନିଜେ କହୁଥିଲେ ଯେ ଯେତେବେଲେ ଏସସି କାଷ୍ଟ ବୋଲିକି ସେମାନଙ୍କୁ ଘୃଣା କରାଯାଉଛି, ତ ଏସସି କାଷ୍ଟ ରୋଷେଇ କରୁଛନ୍ତି ବୋଲିକି ଛାଡ଼ୁନାହାନ୍ତି ଗ୍ରାମବାସୀ ଛାତ୍ରଛାତ୍ରୀକୁ। ତାଙ୍କ ହଜବେଣ୍ଡ ଅଛନ୍ତି, ଆମେ ଆଲୋଚନା କରୁ ଗୋଟେ। ତ କାଣା ହେଇଛି ଆକ୍ଚୁଆଲି? ଆଜ୍ଞା, ନମସ୍କାର। ଆକ୍ଚୁଆଲି ଆମ ଗ୍ରାମାଞ୍ଚଳ ଏରିଆ, ତ ସେମାନେ ଜାତିଗତ ଭେଦଭାବକୁ ନେଇକରି ଏକା ଚଲୁଛନ୍ ସେମାନେ। ଆରୁ ଯେତେବେଲେ ଆମର ପୋଷ୍ଟିଂ ହେଲା, ତ ତିନି ଜଣ ଆପ୍ଲିକାଣ୍ଟ ଆପ୍ଲିକେସନ୍ ଦେଇଥିଲେ, ସେ ଭିତରୁ ଦୁଇ ଜଣ କଟିଗଲେ, ଆଉ ମୋ ମିସେସ୍ର ସିଲେକ୍ଟ ହେଇଥିଲା। ତ ଗାଁର ବେନିଫିସିଆରୀ ଛୁଆ ଯେନ୍ମାନେ ଅଛନ୍ କି ଗର୍ଭବତୀ ପ୍ରସୂତି ମା ମାନେ ବି ଅଛନ୍, ତ ସେମାନେ ଶୁଖା ଖାଦ୍ୟ ନେବାକେ ବି ମନା କରିଦଉଛନ୍। ଆଉ ରନ୍ଧା ଖାଦ୍ୟ ତ ଛୁଆମାନକେ ଲାଗି ଏସସି ଲୋକ୍ ବୋଲିକରି? ହଁ, ଏସସି ଲୋକ୍ ବୋଲିକରି। ତ ଅନେକ ଥର ପ୍ରଶାସନ ବି ଆସିକରି ବୁଝାମୁଣା କଲେ, ପ୍ରୟାସ କଲେ, ହେଲେ ପ୍ରଶାସନର କଥା ବି ନି ଶୁଣବାର୍ ଗାଁର ଲୋକ୍। ହେଲେ ମୁଇଁ ବୁଝି ନି ପାରବାର୍ ଯେ ଭାରତ ସ୍ୱାଧୀନ ହେଲା ପରେ ସମସ୍ତେ ଇକ୍ୱାଲ୍, ସମସ୍ତଙ୍କର ସମାନ ଅଧିକାର ଅଛେ, ମୌଲିକ ଅଧିକାର। ତ ଆମର୍ ଏସସି ଲୋକର୍ ଲାଗି କାଣା ମୌଲିକ ଅଧିକାର ନାଇଁ ନା କେଁ? ତ ସେଟା ଲାଗି ଆମେ ପ୍ରଶାସନକେ ବି ଜଣେଇଛୁଁ, କଲେକ୍ଟର ସାର୍କେ ବି। ତ କଲେକ୍ଟର ସାର୍ ବି ବୁଝମା କହିଛନ୍, ନାଇଁ ତ ଆସବାର୍ ତ ଆମର୍ ଗାଁ। ବିଡିଓ ମ୍ୟାଡ଼ାମ୍ ଦୁଇ ଥର ଆସଲେ, ସିଡିପିଓ ବି ଆସିଥିଲେ, ଡିଏସଡବ୍ଲ୍ୟୁ ମ୍ୟାଡ଼ାମ୍ ବି ଆସିଥିଲେ। ଇନକ୍ୱାରିରେ? ହଁ, ଇନକ୍ୱାରି କରି ଆସିଥିଲେ, ଗାଁର ଲୋକକେ ବୁଝାଲେ ବି। ଥରେ ତ ଏନ୍ତା ଅଙ୍ଗନବାଡ଼ି ସେଣ୍ଟରକୁ ତାଲା ବି ମଧ୍ୟ ପକେଇ ଦେଇଥିଲେ ଗାଁର ଲୋକ୍। ତ ବିଡିଓ ମ୍ୟାଡ଼ାମ୍ ନିଜେ ଆସିଥିଲେ, କାର୍ମି ଓରାମ, ଆରୁ ତାଲା ଭାଙ୍ଗିକି ଗାଁର୍ ଲୋକେ ବୁଝେଇଥିଲେ, ଏନ୍ତା ନାଇଁ କର, ଯୁଗ୍ ତ କାହିଁଟା କାହିଁ ଆସି ପଲେଇ ଆସ୍ଲା ନା, ଆଉ ସେ ଛୁଆଁ ଅଛୁଆଁ ଭେଦଭାବକେ ଆର୍ ନାଇଁ ଧର, ଶିକ୍ଷିତ ହୁଅ ସମସ୍ତେ ବୋଲିକି ବୁଝେଇଥିଲେ ମଧ୍ୟ, ହେଲେ ଗାଁର୍ ଲୋକ୍ ବୁଝବାକେ ନାରାଜ ଅଛନ୍। ଏସସି ଲୋକ୍ ବୋଲିକରି? ହଁ, ଏସସି ଲୋକ୍ ବୋଲିକରି। ଦର୍ଶକ ବନ୍ଧୁ, ଶୁଣୁଥିଲେ ରାଜ୍ୟ କେନ୍ଦ୍ର ସରକାର ପକ୍ଷରୁ ନୋଟିଫିକେସନ୍ ବାହାରଗଲା, ଏସଟି, ଏସସି, ଓବିସି ସବୁ ଲୋକେ ପକେଇ ପାରିବେ ବୋଲି ନୋଟିଫିକେସନ୍ ବାହାରଗଲା। ଯେହେତୁ ଏସସି ଜଣେ ଭଉଣୀ ପକେଇଲା ପରେ ଜାତିଭେଦ ଘୃଣା କରୁଛନ୍ତି, ଏହା ପ୍ରତି ଜିଲ୍ଲା ପ୍ରଶାସନ, ରାଜ୍ୟ ସରକାର ଦୃଷ୍ଟି ଦେଇକି କେମିତି ସମସ୍ୟାର ସମାଧାନ ହେବ ଆଉ ଯେଉଁମାନେ ବିରୋଧ କରୁଛନ୍ତି ତାଙ୍କ ଉପରେ କେବେ କାର୍ଯ୍ୟାନୁଷ୍ଠାନ ହେବ, ତା ଉପରେ ଅପେକ୍ଷା। ନୂଆପଡ଼ା ଜଗତସିଂହ, ଏମବିସି ନ୍ୟୁଜ୍।